ອ້າວ ໂຊປາແລ້ວ ໂຊປາແລ້ວ. ຕອນນີ້ນ້ອງຈິກຳລັງໃສ່ຂອງ ໃສ່ເກືອ ໃສ່ໝາກເຜັດ ໝາກເຜັດຜົງເນາະ. ໃສ່ທາງເທິງບ່ອນຄົນ ບໍ່ທຳກໍໄດ້ນະ. ຄິວຄົນໄຟບໍ່? ກຽມແລ້ວເນາະທຸກຄົນ ກຽມຂຶ້ນເຕົາແລ້ວເດີ. ໜຶ່ງ ສອງ ສາມ ໄປແລ້ວ. ໂອ້ ໄປແລ້ວ. ເອົາ ມືກ້ອງ ຮະ? ໂອ້ ໃຫ້ມືກ້ອງກິນຂີ້ປາ. ເຖິງອ້າຍຊິຂີ້ຮ້າຍ ແຕ່ວ່າຂີ້ປາອ້າຍກໍບໍ່ເປັນ. ແຊບ ກິນເສີຍ. ເຮົາຈະມາຊີມເດີວ່າລົດຊາດໝາກໄຟປ່າ ທີ່ເຮົາກິນສົດໆຈາກຕົ້ນມັນເປັນແນວໃດ. ລອງເບິ່ງເດີ.